ଆଜ୍ଞା ନମସ୍କାର, ଜୟ ଜଗନ୍ନାଥ। ମହେନ୍ଦ୍ର କୁକିଂ ଚ୍ୟାନେଲକୁ ଆପଣଙ୍କୁ ଅନେକ ଅନେକ ସ୍ୱାଗତ। ଆସନ୍ତୁ ଆଜିର ରେସିପିରେ ଦେଖିବା ଲଙ୍କା ଗଡ଼ରେ ମଟନ ଭାତ। ଆସନ୍ତୁ ଦେଖିବା ଆଜିର ରେସିପି। ପ୍ରଥମେ ଏଥିରେ ଆମେ ସୋରିଷ ତେଲ ଦେବା। ତେଲ ଟିକେ ଗରମ ହେଲା ପରେ ଚିନି ଦେବା। ଚିନି ଦେଲେ ଟିକେ କଲର୍ ହେବ, ମଟନଟା ଦେଖିବାକୁ ସୁନ୍ଦର ଲାଗିବ। ବର୍ତ୍ତମାନ ଚିନି ଆମର ହେଇଯାଇଛି। ତାପରେ ଦେବା ପିଆଜ। ପିଆଜ ପରେ ଦେବା କଞ୍ଚା ଲଙ୍କା। ତାପରେ ଦେବା ଅଦା ପେଷ୍ଟ। ତାପରେ ଦେବା ରସୁଣ ପେଷ୍ଟ। ତାପରେ ଦେବା ହଳଦୀ ଗୁଣ୍ଡ। ତାପରେ ଦେବା ତୀଖା ଲାଲ ଲଙ୍କା ଗୁଣ୍ଡ। ତାପରେ ଦେବା ଜିରା ପାଉଡ଼ର। ତାପରେ ଦେବା ଧନିଆ ପାଉଡ଼ର। ତାପରେ ଦେବା କସ୍ତୁରୀ ମେଥି। ଟିକେ ପାଣି ଦେବା। ତାପରେ ଆମର ପିଆଜ ହେଇଯାଇଛି, ମଟନ ଦେବା। ତାପରେ ଲୁଣ ଦେବା।
तापर आलू दबा मटन गोटे 15 मिनिट सिझी सारा पर आलू दबा आलू पड़ला पर आउ थे 15 मिनिट पर आम टमाटो दबा देखु आउ 30 मिनिट सिझिला पर टमाटो भी सिझी जाइए आलू भी सिझी जाइए मटन भी रेडी हो तापर मटन मसला आम ये देदेबा आमर बर्तमान मटन रेडी हो आशा करुँची आमर ये भिडियोटी आपको निश्चय भल लगी आमर यही भिडियो आगू देखापी आपण मैंने लाइक करूँ शेयर करूँ सब्सक्राइब करूँ। सुपर टेस्टी टेस्टी सुपर टेस्टी